ଦଶମର ସମସ୍ତ ଛାତ୍ରଛାତ୍ରୀମାନଙ୍କୁ ମୁଁ ସ୍ୱାଗତ କରୁଛି ଆମର ୟୁଟ୍ୟୁବ୍ ଚ୍ୟାନେଲରେ। ଦଶମର ସମସ୍ତ ଛାତ୍ରଛାତ୍ରୀମାନେ ଆମେ କେମିତି ସର୍ବପ୍ରଥମେ ନିଜ ଫୋନ୍ରେ ଆମେ ଆମ ନିଜ ରେଜଲ୍ଟକୁ ଚେକ୍ କରିପାରିବା। କାହା ଉପରେ ଭରସା କରିବାନି। ଯଦି ଘରେ ଆମର ଫୋନ୍ ଅଛି କି ନିଜର ଗୋଟେ ଫୋନ୍ ଅଛି, ଆମେ ମାତ୍ର 2 ରୁ 3 ମିନିଟ୍ ଭିତରେ କି 2 ରୁ 20 ରୁ 30 ସେକେଣ୍ଡ ଭିତରେ ଆମ ନିଜ ରେଜଲ୍ଟଟାକୁ ମଧ୍ୟ ଚେକ୍ କରିପାରିବା। ସବୁଠୁ ବଡ଼ କଥା, ଆମେ କାହାକୁ ଭରସା କରିବାନି। ଭାଇ ଟିକେ ମୋର ବାହାର କରିଦିଅ, ସାଙ୍ଗ ଟିକେ ମୋର ବାହାର କରିଦିଅ, ଏଇ ଯେଉଁ ରିକ୍ୱେଷ୍ଟ ଆମକୁ କରିବାକୁ ପଡ଼ିବନି। ଆମେ ଅତି ସହଜରେ ନିଜ ରେଜଲ୍ଟକୁ ଦଶମ ପିଲାମାନେ ଦେଖିପାରିବେ। ମ୍ୟାଟ୍ରିକ୍ ଷ୍ଟୁଡେଣ୍ଟସ୍ ମାନେ ନିଜ ରେଜଲ୍ଟକୁ କେମିତି ଅତି ଶୀଘ୍ର ଦେଖିବେ ସେ ସମ୍ବନ୍ଧରେ ଭିଡ଼ିଓଟି ମୁଁ ତୁମକୁ କହିବି। ଭିଡ଼ିଓଟିକୁ ଶେଷ ପର୍ଯ୍ୟନ୍ତ ଦେଖିବେ। ଚ୍ୟାନେଲକୁ ଯଦି ନୂଆ ଆସିଥିବେ ସବସ୍କ୍ରାଇବ୍ କରିନେବେ। ତ ତୁମେ ଗୁଗୁଲକୁ ଯାଅ, ସେଠି ସର୍ଚ୍ଚ କର BSc ଓଡ଼ିଶା ରେଜଲ୍ଟ 2024। ଏତେ ନାହିଁ, ଆମେ www.bscodisha.ac.in ଯେଉଁ ଏଇଟା ସର୍ଚ୍ଚ କରୁଥିଲେ କରିବା ଦରକାର ନାହିଁ। କେବଳ BSc ଓଡ଼ିଶା ରେଜଲ୍ଟ 2024 ସର୍ଚ୍ଚ କର ବା ଲେଖ। ଏଇ ଗୁଗୁଲ କ୍ରୋମ୍ରେ ଲେଖିଲା ପରେ ନହେଲେ www.bscodisha.ac.number ଏତିକି ଲେଖିବ ବା ac.in.2024 ଏତିକି ଲେଖି ସାରିଲା ପରେ ଯଦି ଏଇଆକୁ ମୁଁ ସର୍ଚ୍ଚ କରୁଛି ଏକା ଆସୁଛି। ତ এইভাবে গোটে পেজ খোলুছি। দেখ এটি লেখা যাই ବୋର୍ଡ ଅଫ୍ ସେକେଣ୍ଡାରୀ ଏଜୁକେସନ୍ ଓଡ଼ିଶା। ପିଲାମାନେ ଭଲସେ ଧ୍ୟାନ ଦେବ। ସର୍ଚ୍ଚ କଲା ପରେ ଗୁଗୁଲ କିମ୍ବା କ୍ରୋମ୍ରେ ସର୍ଚ୍ଚ କରିବ www.bscodisha.ac.in ନହେଲେ ଡାଇରେକ୍ଟ ସର୍ଚ୍ଚ କରିବ BSc ଓଡ଼ିଶା ରେଜଲ୍ଟ 2024। ଆକୁ ସର୍ଚ୍ଚ କଲା ପରେ ଆମେ କ'ଣ କରିବ ନା ଏଇ ଯେଉଁ ହୋମ୍ ପେଜ୍ ଆସୁଛି ତାରି ଉପରେ ଆମକୁ କ୍ଲିକ୍ କରିବାକୁ ପଡ଼ିବ। କ୍ଲିକ୍ କଲା ପରେ ଉଚ୍ଚ ମାଧ୍ୟମିକ ଶିକ୍ଷା ପରିଷଦ ବା ବୋର୍ଡ ଅଫ୍ ସେକେଣ୍ଡାରୀ ଏଜୁକେସନ୍ର ଖୋଲିଯିବ ଅଫିସିଆଲି ୱେବସାଇଟ୍। ଯେତେବେଳେ ଅଫିସିଆଲି ୱେବସାଇଟ୍ଟି ଖୋଲିବ ତ ଆମେ ଟିକେ ତଳକୁ ଯିବା। ତାହେଲେ এইଭଳି ଆସିବ। ତଳକୁ ପୁରା ଯିବା, ଆଉ ଟିକେ ତଳକୁ ଯିବା। ତଳକୁ ଗଲା ପରେ ମୁଁ ଏଇଟାକୁ ଟିକେ ଡେସ୍କଟପ୍ ସାଇଟ୍ ପିଲାମାନେ କରିଦେଲେ ବହୁତ ସୁନ୍ଦର ହେବ। ତୁମେ ମୁଁ ଏଠି ଦେଖ ଡେସ୍କଟପ୍ ସାଇଟ୍ଟାକୁ କରିଛି ହେଲା। ତ ତୁମମାନେ ଟିକେ କରିନେଲେ ବି ବହୁତ ବଢ଼ିଆ ହେବ। ତଳକୁ ଗଲାବେଳେ ଦେଖ ଏଇଠି ଲାଟେଷ୍ଟ ଅପଡ଼େଟ୍ ଲେଖାଯାଉଛି ସବୁ। এই ସାଇଡ଼୍ରେ ଦେଖୁଥିବ ଲାଟେଷ୍ଟ ଅପଡ଼େଟ୍ ମାନେ ଯେଉଁ ନ୍ୟୁ ସବୁ ଦେଖୁଥିବ ରେଡ଼୍ରେ ନ୍ୟୁ ଆସୁଛି ସବୁ। ଯେତେବେଳେ ତୁମ ଏଇ ଲାଟେଷ୍ଟ ଅପଡ଼େଟ୍ ଏପଟକୁ ଆସିବନି, ଟେଣ୍ଡର ଆଉ ନୋଟିଫିକେସନ୍ କତିକି ଆମର ଆସିବାର ନାହିଁ। ଆମର ଏଇ ଲାଟେଷ୍ଟ ଅପଡ଼େଟ୍ କତିକି ଆସିବାର ଅଛି। କେଉଁଠିକି ନା ଏଇ ଲାଟେଷ୍ଟ ଅପଡ଼େଟ୍ କତିକି ଆସିବାର ଅଛି। ଆମେ ଏଇ ଲାଟେଷ୍ଟ ଅପଡ଼େଟ୍ କତିରେ ଦେଖିପାରୁଥିବ ନ୍ୟୁ ସବୁ ଲେଖୁଛି। ତ ନ୍ୟୁ ମାନେ ଏଇଟି ଯେତେବେଳେ 2024ର ରେଜଲ୍ଟ କାଲି 10ଟା 30ରେ ଡିକ୍ଲେୟାର କରାଯିବ, ତୁମେ ମାନେ 10ଟା 45 ବେଳକୁ 10ଟା 40 ବେଳକୁ ସର୍ଚ୍ଚ କରିକି ଏଇଠି ଦେଖିବ। ଏଇଠି ଲେଖାଯାଇଥିବ 2024 BSc ରେଜଲ୍ଟ। ମୁଁ ତୁମକୁ ଗତ ବର୍ଷ ରେଜଲ୍ଟ ଦେଖାଇ ଦେଉଛି। ରିଡ୍ ମୋର୍ ଉପରେ କ୍ଲିକ୍ କଲି। କ୍ଲିକ୍ କଲା ପରେ ମୁଁ ପୁରା ତଳକୁ ପଳେଇବି। ମୋର ତଳକୁ ଗଲା ପରେ ଲେଖ ଏଇଠି ଲେଖାଯାଇଛି କ'ଣ ଲେଖାଯାଇଛି 2023-5-18 HSC ଏକ୍ଜାମିନେସନ୍ ରେଜଲ୍ଟ। ଠିକ୍ ସେହିପରି ଯେହେତୁ ନ୍ୟୁ ଲେଖିବ, କାହିଁକି ଯେହେତୁ ନୂଆ ରେଜଲ୍ଟ। ଠିକ୍ ଉପରେ ସେଇଭଳି ଦେଖ ପିଲେ ଏଇଠି ଯେଉଁ ନ୍ୟୁ ଲେଖାଯାଉଛି। ତ ସର୍ବପ୍ରଥମେ ଆସିବ, ଦ୍ୱିତୀୟରେ ଆସିବନି। ଏଇଠି ସର୍ବପ୍ରଥମେ ଆସିବ 2024। ଏଇଟା ହେଉଛି 5 ମାସ 26 ତାରିଖରେ HSC ରେଜଲ୍ଟ 2024 ଏମିତି ଲେଖିଥିବ। ସେଇଆକୁ ଉପରେ କ୍ଲିକ୍ କରିବ। ବଟ୍ ମୁଁ ଯେହେତୁ ଏବେ ପର୍ଯ୍ୟନ୍ତ ରେଜଲ୍ଟ ଆସିନି, ମୁଁ ଆର ବର୍ଷର ରେଜଲ୍ଟ ଉପରେ ପିଲାମାନେ କ୍ଲିକ୍ କରୁଛି। ଯେଉଁ HSCର କ୍ଲିକ୍ କଲାବେଳେ এইଭଳି ଟିକେ ପିଲାମାନେ ଶୋ କରୁଛି। ଆଉ ଟିକେ ବ୍ୟାକ୍ କରିନେବା। ଯେହେତୁ ଆମେ ସମସ୍ତେ ପ୍ରାୟତଃ ଏଇ ଟାଇମ୍ରେ ଆମେ ଟ୍ରାଏ କରୁଛୁ, ତ এইଭଳି ଟିକେ ସ୍ଲୋ ରହୁଛି ୱେବସାଇଟ୍। ଟିକେ ଧୀରେ ଧୀରେ ଖୋଲିଯିବ। କିନ୍ତୁ ତୁମେ ଯେତେବେଳେ କ୍ଲିକ୍ କରିବ ତୁମ ୱେବସାଇଟ୍ ଖୋଲିଯିବ, ବ୍ୟସ୍ତ ହେବନି ହେଲା। ତ ଆମେ ଆଉ ଟିକେ ରିଫ୍ରେଶ୍ କରିକି ପେଜ୍ଟାକୁ ଆମେ ଆଉ ଥରେ ଖୋଲିବା ହେଲା। ରିଫ୍ରେଶ୍ କରିକି ଆମେ ଆଉ ଥରେ ଖୋଲିବା, ତୁମେ ପ୍ରଥମେ ପାଇଯିବ। ଦେଖ ମୁଁ ଆରି ଉପରେ ଖୋଲିଲା ପରେ এইଭଳି ପେଜେସ୍ କିଛି ଓପନ୍ ହେଉଛି। କାହିଁକି ନା ବହୁତ ଲୋକ ଯେତେବେଳେ ଟ୍ରାଏ କରନ୍ତି, ବହୁତ ପିଲା ଯେତେବେଳେ ଟ୍ରାଏ କରନ୍ତି, ଏଇଠି ତୁମର ଆସିଯିବ, ଖୋଲିଯିବ। କ'ଣ ନା ନେମ୍ ଲେଖାଯାଇଥିବ। ମୁଁ ଖାଲି କହିଦେଉଛି କ'ଣ ଲେଖାଯାଇଥାଏ। ଏଇ କୁଆଡ଼େ ଗୋ ଲେଖାଯାଇଥିବ। ଏଠି ଲେଖାଯାଇଥିବ ରୋଲ୍ ନମ୍ବର ଅରେ ଦେଇଥିବ। ଏମିତି ଗୋଟେ ଘର ଥିବ, ଏଠି ରୋଲ୍ ନମ୍ବର ନେମ୍ ଗୋ ଲେଖାଯାଇଥିବ। ତ ତୁମେ ନେମ୍ ଲେଖିଦେବ। ଏଠି ଗୋ ମାରିଦେଲେ ତୁମ ନାଁ ଆସିଯିବ, ବାପା ନାଁ ହେରିକା ଏମିତି ସବୁ ଆସିଯିବ। ଏଠି ରୋଲ୍ ନମ୍ବର ଲେଖି ଗୋ ମାରିଦେଲେ ବି ତୁମର ପଳେଇ ଆସିବ। ତ ଯେହେତୁ ୱେବସାଇଟ୍ରେ ହୁଏତ କିଛି ମୁଁ ଏଇ 5 ମିନିଟ୍ ପୂର୍ବରୁ ଖୋଲୁଥିଲା, ବଟ୍ ମୁଁ ତୁମକୁ ଯେତେବେଳେ ଭିଡ଼ିଓ କରିବାକୁ ଆସିଲି ୱେବସାଇଟ୍ରେ ହୁଏତ କିଛି
एरर शो करुच्ची ऑफिशियल वेबसाइट कथा आम कहीपरानी आउ थे भी चेक करवा ना आउ गोटे वेबसाइट तुमको कहबी ये वीडियो रे हाँ जदि ये वेबसाइटा एमती शो कला कौन करवा तो ठीक अच्छे आम आउ गोटे वेबसाइट को पलैबा इंडिया रिजल्ट आम इंडिया देख ये सर्च कर इंडिया रिजल्ट.com 2024 तारी ऊपर आम क्लिक करवा बुझे तो इंडिया रिजल्ट लिखिकी भी आम क्लिक करवा क्लिक कलापर सीधा पलि आसो प्रथम वेबसाइट ये जो प्रथम वेबसाइट जहाँ लिखा जाऊँगी 10वीं छात्र छात्री मैट्रिक छात्र छात्री मैंने तुम्हें तारी उपरे क्लिक कर क्लिक कला बेले तलू जीव ये हाँ तलू जीव जदि एथेरे तुम्हें पाउन कौन कर बैक कर दियो किसी दरकार नहीं सेकेंड वेबसाइट एका इंडिया रिजल्ट.com अच्छी आपको भी क्लिक करवा क्लिक कला बेले यही गोटे पेज खोली जाऊँगी आम राज्य हूँ ओडिशा आम ओडिशा को देखा ओडिशा कौटी अच्छी आमर जेहेतु ओडिशा आम ओडिशा को खोजा आमर ओ रे थिबो पिले माने ओके तो आम जितेबाला ओडिशा देख ये लिखा जाइए आम यही ओडिशा पर क्लिक करवा ओडिशा पर क्लिक कले देख यही गोटे पेज खोल पेज खोलला परे आमर रिजल्ट बाहरी पिले तो बहुत आसूँ कौन आड निश्चिंत आसो कहीं डाटा ऑन अच्छी माने विभिन्न प्रकार एडवर्टाइज मैंने आड दौरान है तो जोटा कि आमको देखा कष्टदायक अच्छे मुझे डेस्कटॉप साइट अफ ऑन करदे बढ़िया हम आमर है देख ये आसला आम कौन करवा सीबीएसई अच्छी सीबीएसई डिक्लेयर है आम तो सीबीएसई नुह आम बीएसई को जीवा आम कौन देखा ना बीएसई को जाकि रिजल्टा को देखा पहले देख मुझे बीएसई सर्च करुच्ची देख पिला माने सर्च कलापर तुम देख से पेज खोला मुझे आड फाड काटिदेला देख ये शो करुच्ची कौन ना काउंसिल ऑफ हायर सेकेंडरी मैंने हूँ +2 ये लिखाई बोर्ड ऑफ सेकेंडरी एजुकेशन ओडिशा आम कौन करवा ना आरी उपर क्लिक करवा क्लिक कलापर यही गोटे पेज खोलीज यही पेज खोलला आम ऑटोमेटिकली आमर रिजल्टा जो आसो सी ऑटोमेटिकली जिते रिजल्टा बाहरी जीव आमर सेठी शो कर आउ थे क्लिक करके देखुची पिले माने माने कौन जेहेतु बहुत गुड़े माने आसूची कौन आड गुड़ा आसूची से कि बारंबार काटिया पड़ुछि मते लाटेस्ट अपडेट देनी एवं इनफॉरमेशन अबाउट 2024 रिजल्ट हाँ जो क्लिक कर पिला माने देख पिला माने यही गोटे पेज खोली आम आउ तो है यही खोली देख ये देखा आनुआली एचएससी एग्जामिनेशन स्कूल मान 2024 आमर जेहेतु रिजल्ट आसीनी तुम ये मार निजर रोल नंबर ये लिख निज नेम ये मोबाइल नंबर ये इमेल आईडी अच्छे दब देकी गो पर क्लिक कर देख तुम रिजल्टा को पाइज मुझे आउ थे बैक कर कहीदे जदि कौ पिला जापारलनी आम जितेबाला ये गले ना डेस्कटॉप साइड मोड को ऑफ कले जाकि आसब आमर डेस्कटॉप साइड मोडटा को मुझे ऑफ कर दूसरी देख ऑफ कलापर हाँ किसी समय पर आसीज ओके तुम मानक जमती कहली आम देखा बीएसई ओडिशा रिजल्ट कहीं आसुनी सेटा कौन पे एरर होची आउ थोड़ा टिके चेक करवा है प्रथम तो मुझे तुमको कहीदेली है बीएसई आम सर्च करते पलि आसो है हाँ तो कहीं रिजल्ट आसु नाला फर्स्ट थर आम ट्राए कले हे तो किसी इश्यू थाई पारे हाँ रीड मो ऊपर को क्लिक करवा क्लिक कलापर आम सब लास्ट को जीवा 2023 रिजल्ट एमती शो करुच्ची पे हे तो किसी इश्यू अच्छी ओके बट मुझे तुमको ये पेज रे देखई दूसरी कौन कौन लिखि रिजल्ट नंबर रोल नंबर लिखि से क्लिक कले तो जितेबाला ये शो कर तुमको निश्चिंत भाव में कौन करी ना शो कर देवी बा लिखिदेवी है तो बुझे तो टेंशन नियनी आमर रिजल्ट ठीक टाइम रे ही बाहर 3टा बेले बाहर ओके आमर जमती सॉरी 10:30 बाहर +2 पिलांकर तो 3टारे बाहर ओके देख आम ये क्लिक कलापर जमी प्रथम कहते ओडिशा को रिजल्ट क्लिक कर खाली हाँ क्लिक कलापर देख खाली एडवर्टाइज आसूँ हैरान कर दूसरी आमको ओके क्लिक नेट अच्छी नेट ऑन अच्छी ना नेट ऑन अच्छी से ओके तो आराम से तुम रिजल्टा को देखिपर सर्च करके मुझे एमती बतईदेली से हिसाब से रिजल्ट देख ओके निज रिजल्ट निजे देखिपर निज मोबाइल क्या रिक्वेस्ट करार ना क्या किसी करार ना ओके तो आम रिजल्ट जो बाहर आम 2टा वेबसाइट कथा मुझे तुमको कहीदेली हाँ से हिसाब से तुम निजे देखिपर।